ວັດຕາກເສື້ອ ວັດຜາຕາກເສື້ອ. ເຢັນໆ ອາກາດຮົ່ມລື່ນດີ ອາກາດມັນເຢັນ ສວຍໆ 9 ໂມງ 9 ໂມງກໍຍັງເຢັນ. ງາມຫຼາຍ ງາມຫຼາຍ ຜາຕາກເສື້ອ ຜາຕາກເສື້ອນີ້ງາມຫຼາຍ. ໂອ້ ພະຍານາກເຈັດສຽນເພິ່ນເຮັດໃໝ່ໆ. ເພິ່ນຫາກໍເຮັດແລ້ວເສີມໃໝ່ນີ້ນີ້ ແຕ່ກີ້ບໍ່ລະອຽດຈັ່ງຊີ້. ຢູ່ແຖວເຮືອນເອື້ອຍລຸງນີ້ເບິ່ງແລ້ວບໍ່? ໂອ້ຍ ຫຼັງຄາລາວ ນີ້ ຫຼັງຄາລາວ ຫຼັງຄາລາວ ຫຼັງຄາລາວ. ໂອ້ ເພິ່ນເອົາໂຕເກົ່າອອກ ລານຂຶ້ນມາທາງເທິງພີ້ ລານໃໝ່ ຜາຕາກເສື້ອ. ເອົາ ບົນນັ້ນຈະຫາກໍແລ້ວ. ງາມຫຼາຍ ງາມຫຼາຍນີ້ ຜາຕາກເສື້ອເດີ ພະຍານາກເຈັດສຽນ. ໂອ້ ແມ່ນາງກວັກ ພະແມ່ວິລາສີນິເທວີ ພະພົມ ລະວັງ ລະວັງ ຂຽນດ້ວຍວ່າທີ່ໄຫນ. ສວຍມາກ. ດຽວບອນຮູ້ຈັກແລ້ວກໍ ລາວກໍຊິມານີ້ແຫຼະ ບອນນະ. ນີ້ວິຫານເກົ່ານີ້ ງາມຫຼາຍ ງາມຫຼາຍ. ເຈດີເກົ່າໂຕນີ້ນະ ໜ້າຈະເປັນ ໜ້າຈະແມ່ນ. ໂອ້ ພະຍານາກງາມເນາະ. ໄອ້ໝານີ້ກໍຮູ້ຈັກຄວາມ ແຕ່ຄວາມນອນຢູ່ລານວັດ. ໂອ້ ງາມຫຼາຍເນາະ ເກັດເພິ່ນສະທ້ອນແສງ. ນີ້ກໍສວຍ. ເຫັນເນີນໄໝ? ແບບເຮົາຢາກໄດ້ພາບເນີນອະ. ອໍ ຢາກໄດ້ພາບເນີນ. ຕ້ອງຢູ່ມຸມນີ້. ຢືນມຸມນີ້ກໍໄດ້. ຂຶ້ນມາອີກນິດໜຶ່ງ. ເສັ້ນທາງລຽບ. ຜາຕາກເສື້ອງາມຫຼາຍພຸ້ນນະ. ປາດໂທ້ ເຈດີ ບອກສູງໆ. ເບິ່ງຢູ່ໄກເດ້ນີ້ ບໍ່ໄດ້ຢູ່ໃກ້ເດ້ນີ້ ພຸ້ນ. ອັນນີ້ເຈດີ ເຈດີນີ້ໜ້າຈະສ້າງໃໝ່ ເພາະວ່າມາ 7 ປີກ່ອນນີ້ ມານີ້ຍັງບໍ່ມີ ອັນນັ້ນ ອາຄານນັ້ນກໍຍັງບໍ່ມີຕອນນັ້ນນະ. ອາຄານສຸດໆພຸ້ນນີ້ກໍຍັງບໍ່ມີ ອັນນີ້ກໍຍັງບໍ່ມີ ອັນນີ້ໃໝ່ ນັ້ນກໍໃໝ່ ນີ້ເຈດີນີ້ເຈດີເກົ່າ ດຽວນີ້ ເພາະວ່າຄາວກ່ອນໄດ້ມາ ຈື່ໄດ້. ລານນີ້ເພິ່ນປັບປຸງໃໝ່ໝົດນີ້. ງາມຫຼາຍ ງາມຫຼາຍ. ເບິ່ງເຂົ້າໄປກາບຫຼວງພໍ່ໃຫຍ່ກ່ອນ ກາບຫຼວງພໍ່ໃຫຍ່ເທິງໆ. ເພິ່ນບໍ່ໃຫ້ຈຸດທູບໄດ້ເທິງໆນີ້. ລານນີ້ຍັງບໍ່ແລ້ວ ເພາະວ່າຍັງ ເພິ່ນໜ້າຈະໃສ່ກະໂຫຼອີກ. ອັນນີ້ສົງໄສເພິ່ນຕຽມພ້ອມຈະໃສ່ກະໂຫຼນີ້. ນີ້ເປັນພັກເປັນພັກຢູ່ນີ້ ແປວ່າເພິ່ນຍັງບໍ່ແລ້ວ ເພິ່ນຍັງຊິໃສ່ກະໂຫຼຢູ່. ຄິດວ່າເພິ່ນຈະໃສ່ກະໂຫຼຢູ່ນີ້ເນາະ ເພິ່ນເປັນພັກນີ້ ຍັງບໍ່ແລ້ວເດ້ນີ້ ຄິດວ່າ. ໂອ້ໂຫ ລາວກໍສຸພາບຢູ່ດີເດີ. ໂອເຄແລ້ວ ຄັບ. ອໍ ຢູ່ເທິງນີ້ກໍມີນັ້ນ ເຮົາບູຊາແລ້ວ. ຂຶ້ນໄປກາບໄດ້ໄໝຄັບ? ມັນເຫັນມີທາງຄົດຄ້ຽວ ຄົດຄ້ຽວ ຄົດຄ້ຽວລົງໄປສະກາຍວອກຫຼືເປົ່າ? ແມ່ນບໍ່? ມີແຕ່ຕົວໃຫຍ່ໆ. ເຂົາຮູ້ຈັກຄວາມໝົດ ນອນທຸກໂຕເລີຍ ສີ່ໂຕ. ສ່ອງເບິ່ງເມືອງລາວ ສ່ອງເບິ່ງເມືອງລາວ ເບິ່ງເມືອງລາວເລັວ. ໂອ້ ເພິ່ນເອົາອາຄານ ເດ້ໆໆ ໂຄງການນະ ນີ້ໂຄງການເພິ່ນນະ ປະດິດສະຖານຫຼວງພໍ່ນາກປົກຕາມ ຫຼວງພໍ່ນາກປົກ. ອ້າວ ລົງໄປສະກາຍວອກ ຕາກເສື້ອ ຕາກຜ້າ ຕາກຜ້າ ຕາກເສື້ອຜ້າ. ໂອ້ ມີອັນນ່າ ບັນໄດສະແຕນເລດ ບັນໄດສະແຕນເລດລົງມາ ບໍ່ໃຫ້ຄົນນັ້ນນະຕົກ ລັອກແລັກ. ໂອ້ ລັອກແລັກງາມດີເດ້ນີ້. ເອີ ລັອກແລັກງາມດີເດ້ນີ້ ເພິ່ນອອກແບບ ແຕ່ວ່າຫີນນີ້ ແຕ່ວ່າຫີນເພິ່ນກໍເຮັດດີເດ້ນີ້ ຫີນປົກເດ້ນີ້. ທາງລຸ່ມນີ້ຊິເປັນຊີເມັນ ຊີເມັນຄອນກຣີດ. ເອົາ ແມ່ນ ລອງເປັນຄືແບບເອົາໄມ້ເນາະ ຫາກບໍ່ແມ່ນໄມ້. ເອະ ໄມ້ເດ້ ແມ່ນບໍ່? ຢູ່ລຸ່ມໆ ກອງຫັ້ນ ພຸ້ນ ຟາກນັ້ນເບິ່ງຄືໄມ້. ໄປ ຜູ້ໃດມາຊ້າຜູ້ນັ້ນກະບໍ່ຕ້ອງຂຶ້ນລົດແລ້ວ. ອັນປູນ ແຕ່ວ່າຈຳລອງແບບໄມ້. ໂອ້ ເຮັດຕ້ອງເປັນປູນ ແຕ່ຈຳລອງແບບເປັນໄມ້. ໂອ້ຍ ຫາກໍເຮັດ ເອົາບັນໄດ ຫາກໍເຮັດແລ້ວທະລຸແລ້ວ. ໂອ້ ໝ່ອງນີ້ເດ້ ແນ່ໆໆ ໂອ້ ພຸ້ນ ໂອ້ ເຢັນ ເຢັນດີ ເຢັນດີ ເຢັນພຽບເລີຍຢູ່ນີ້ ນອນກາງຄືນນີ້ສະບາຍເລີຍ. ເຢັນດີ. ມີບາດສະຫວັນອີກ ບາດສະຫວັນ. ມັນຈະມີຫຼາຍວິດີໂອ. ອັນນີ້ບັນຍາກາດເນາະ ເປັນບ່ອນອັນຝົນຕົກແລ້ວນ້ຳໄຫຼໄປ. ນັ້ນແຫຼະ ໄມ້ເດ້ ເສົາລະເພິ່ນບໍ່? ໄມ້ເດ້. ບໍ່ແມ່ນ ປູນ ປູນເພິ່ນເຮັດເອົາຄືໄມ້. ເອີ ແມ່ນເນາະ ເອົາໄມ້ມາລອງ. ເສົາອັນນີ້ຄືກັນ ເປັນປູນ ເພິ່ນເຮັດຄື ເອົາໄມ້ມາລອງເຮັດໃຫ້ຄືໄມ້ ແຕ່ແຕກເລີຍເດ້. ເພິ່ນຂີດໄປແບບທີ່ວ່າ ບໍ່ ເອົາຕົ້ນໄມ້ລະມາລອງນະ ແລ້ວກໍດຶງໄມ້ອອກ ເວລາລາວແຫ້ງ. ອັນນີ້ສາລາເກົ່າ ຈື່ໄດ້ກໍສາລາເກົ່ານີ້ ເຮົາໄປຢືນຢູ່ຫັ້ນ ແລ້ວເຮົາກໍລົງລຸ່ມ. ແມ່ນຫຍັງ? ໂອ້ ໃສ່ເກີບ. ເຂົາໄປແກ້ວໃສ່ເກີບ. ເອີ ເຂົາບໍ່ໃຫ້ມັນເປື້ອນ. ວັດຜາຕາກເສື້ອ ປາຕິໂທ ສອນຍ່າງຂ້າມກໍໄດ້ເດີ ປະເທດລາວ. ນັ້ນແຫຼະ. ເບິ່ງດອນໜຶ່ງ ຂະໜາດເດືອນ 12 ເດືອນ 11 ເດືອນ 12 ເບິ່ງ ທຳມະດານ້ຳມັນບັກຫຼາຍໆ. ບ້ານໃດບຸ ລາວບອກ ເພິ່ນບອກຢູ່. ມັນບໍ່ໄດ້ຍາກເດ້ນີ້ ອັນນີ້. ຫຍັງ ບ້ານຊຸມຊົນນະ ປາກນີ້ ປາກນ້ຳ ງາມຫຼາຍ. ອັນນີ້ສະກາຍວອກ ສະກາຍວອກ ເພິ່ນເອີ້ນສະກາຍວອກຢູ່ນີ້. ຍ່າງອອກມານອກ ອອກໄປທາງນອກນີ້. ອ້າວ ສວຍ ເອົາໄປ ດຽວໄປໂຊໃຫ້ຊັນດູ ດຽວມັນຕ້ອງວິ່ງຕາມມາແນ່. ຂອບຄຸນນະຄະ ແມ່ນາຍ ຂອບຄຸນນະ. ໄດ້ ໄດ້ ຕາມໄປແປັບໜຶ່ງ. ມັນກໍເຢັນຢູ່ພື້ນຕີນເຮົານີ້. ໂອ້ ງາມພຸ້ນ ປະເທດລາວ ລາວ. ຂຶ້ນບໍ່ໄດ້ເດີທ່ານ. ແລ້ວ ຮຽບຮ້ອຍ. ເອົາໄປເຍອະເລີຍ. ຂອບຄຸນນະຄະ ໂມທະນາບຸນນະຄະ. ຄ່ະ. ວັດຕາກເສື້ອ ວັດຕາກເສື້ອ ກຳລັງບູລະນະເພີ່ມເຕີມ. ເອີຍ ສາລາເກົ່າເພິ່ນພັງຖິ້ມລະ. ອັນນີ້ກະສານທີ່ເຂົ້າໄປໝົດແລ້ວ ແຕ່ທາງລຸ່ມເພິ່ນຢາກລົງໄປກະລົງໄປລຸ່ມໄດ້ ກະໄດ້. ແມ່ນໃຜຢາກລົງລຸ່ມບໍ່? ໂອ້ ນັກທ່ອງທ່ຽວມາແລ້ວ ທີມງານເຮົາມາແລ້ວ. ນີ້ ຕາກເສື້ອ ຕາກຜ້າ ຕາກຜ້າ ຜາຕາກຜ້າ. ແຕ່ຕອນເຮົາມາຍັງບໍ່ມີອັນນີ້ ມີແຕ່ດິນ ມີແຕ່ດິນ. ນີ້ທາງລົງນີ້ຈື່ຢູ່ນີ້ ນີ້ທາງລົງຍັງຈື່ຢູ່ນີ້. ແລ້ວບ່ອນນີ້ເຮົາຖ່າຍຮູບນີ້ ຈື່ຢູ່ນີ້ ບ່ອນນີ້ເຮົາຖ່າຍຮູບ. ບໍ່ໃຫ້ກາຍເດີ ເພາະວ່າມັນຍົວະລົງຫັ້ນ. ບໍ່ ມາຢືນຖ່າຍຮູບຢູ່ນີ້ ແຕ່ຕອນນັ້ນນະ ບໍ່ໄດ້ໄປຫັ້ນ ເພາະບໍ່ມີ ບໍ່ຮູ້ວ່າມີ. ຄັນວ່າ ນີ້ ເອົາປ້າ ມີມະຂາມປ້ອມ. ເຮີ້ຍ ຢູ່ໃສ? ແມ່ນຊັ້ນບໍ່? ແມ່ນ ແມ່ນຫວາ? ເຮີ້ຍ ບັກຍອມ ບັກ ເຫັນບໍ່ນີ້? ນີ້ເພິ່ນໃຜສົນໃຈທາງຍ່າງ. ນີ້ທາງລົງໄປລອກແລກ. ເມືອງລາວ ປະເທດລາວຢູ່ຝັ່ງນັ້ນເດີ. ເບິ່ງຊົງກະຕື່ນ ສວຍເນາະ ເບິ່ງຊົງໄອ້ນັ້ນມັນກະຊິຕື້ນໆ ຍ່າງຂ້າມໄດ້. ແມ່ນ ເພາະເຮົາເຫັນນ້ຳມັນພັກກັນຢູ່ ເຫັນບໍ່ຫັ້ນ? ນ້ຳມັນພັກຢູ່ຫັ້ນ ມັນເປັນພັກຢູ່ຫັ້ນ. ມັນກະຊິເປັນດອນໆ ດອນ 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 ຂະໂຍງ ຂະໂຍງໄປກະໄດ້ ສັນດອນ ເອີ ແລ້ວຕົງນັ້ນມັນຈະຂຶ້ນແລ້ວນະ. ນັ້ນແຫຼະ. ໂອ້ຍ ປົກກະຕິນ້ຳເດືອນນີ້ນີ້ມັນເຕັມຝັ່ງແລ້ວ. ຄັບ ຄັບ. ບານີ້ ລົງໄປນີ້ກໍບໍ່ມີຫຍັງດອກນີ້ ແຕ່ວ່າມັນມີບັນໄດລົງນີ້ເດ້. ບໍ່ມີຫຍັງ ບໍ່ມີຫຍັງ ບັນໄດງາມຢູ່ ນີ້ເດ້. ບໍ່ ນີ້ ເຫັນບໍ່ຫັ້ນ? ໄປ ໂອເຄ ຈຸດທີ່ຈື່ ພະໃນ ພະໃນ ທີ່ແຈັກບອກອະ ແລ້ວກໍ ອໍ ເປົ່າ ໄມ່ມີພະ ໄມ່ມີພະ ມັນເປັນແບບເທືອກເຂົາຢ່າງເງີ້ຍ ແຕ່ທີ່ມັນໄມ່ມີອະໄລເລີຍນະ ມັນເປັນແບບລານ ໂອເຄ ໄປເບິ່ງກັນຕໍ່. Let's go, let's go, we gotta go. Bye bye. We gotta go, we gotta go. ໂອເຄ ລາກ່ອນເດີ ຜາຕາກເສື້ອ ລາກ່ອນເດີ ຂອບໃຈຫຼາຍໆເດີ ຂອບໃຈຫຼາຍໆເດີ. ບັນທຶກທຳເຮົາກໍຮຽບຮ້ອຍສຳເລັດມື້ນີ້.